ໝໍແຄນອຸ້ມ ສະຫວັດດີຄ່ະ. ສຳລັບຄລິບນີ້ອຸ້ມຊິມາແນະນຳເນາະຈ້າ ສຳລັບທ່ານໃດທີ່ເພິ່ນໄດ້ຮັບປີພູໄທໄປແລ້ວເນາະຈ້າ ກໍຈະໄດ້ກ່ອງເກັບແບບນີ້ເນາະຈ້າພີ່ນ້ອງ ກ່ອງເກັບແບບນີ້. ວິທີເປີດໃຊ້ງານເນາະຈ້າ ຈະດຶງຝາອອກ ກໍຈະເຫັນປີພູໄທແບບນີ້ເນາະຈ້າ. ອັນນີ້ຈະເປັນພລາສຕິກ ນີ້ແຫຼະເນາະຈ້າ ປະເດັນສຳຄັນ ເພິ່ນຖາມກັນເຂົ້າມາຫຼາຍເລີຍ. ຕົງນີ້ບໍ່ຕ້ອງແກະອອກເດີຈ້າພີ່ນ້ອງ ຕົວນີ້ໄມ່ຕ້ອງໄປແກະ ໄປດຶງ ໄປລອກ ໄປເຮັດອີ່ຫຍັງມັນ ເພາະວ່າເປັນຮູເຍື່ອເນາະຈ້າ ຮູເຍື່ອ ຮູເຍື່ອສຽງມັນເນາະຈ້າ ເປັນໂຕປັບແຕ່ງໃຫ້ສຽງແຕກສຽງນຸ້ມ. ອັນນີ້ເຮົາບໍ່ຕ້ອງໄປດຶງອອກ ເພິ່ນຊິເຂົ້າໃຈຜິດເນາະຈ້າ ວ່າຕ້ອງດຶງໂຕນີ້ອອກຊະກ່ອນ ວ່າຊັ້ນວ່າ ໄມ່ຕ້ອງດຶງອອກເນາະຈ້າ ສາມາດເປົ່າໄດ້ເລີຍ. ແລ້ວທີນີ້ຕົງນີ້ເນາະຈ້າ ເປົ່າໃຫ້ອົມເລີຍລີ້ນລົງມາເນາະຈ້າ ໃຫ້ອົມເລີຍລີ້ນລົງມາ. ມີວິທີເປົ່າຢູ່ສອງແບບເນາະຈ້າ ພີ່ນ້ອງສາມາດເປົ່າດ້ານຂ້າງແບບນີ້ກໍໄດ້ ຫຼືວ່າພີ່ນ້ອງຊິເປົ່າຕົງໆແບບນີ້ກໍໄດ້ ແບບນີ້ເນາະຈ້າ. ສຳລັບຄລິບນີ້ອຸ້ມຈະມາແນະນຳວິທີການເລີ່ມຕົ້ນໃຊ້ງານເນາະຈ້າ.